ເພາະວ່າປົກກະຕິຄລີນິກເພິ່ນນະ ໃຫ້ນອນແຄ່ 2 ຄືນ 3 ວັນແມ່ນບໍ່? ແຕ່ວ່າໝໍນົກນະ ເພິ່ນໃຈດີ ເພິ່ນເຫຼືອໂຕນຂ້ອຍ ຄລີນິກແພດສົມຊາຍນະ ເພິ່ນກໍເລີຍຖາມວ່າ ໜູ ຖ້າໜູກັບໄປ ມີຄົນດູແລໜູໄໝ? ຂ້ອຍກໍເລີຍເວົ້າຄວາມຈິງກັບເພິ່ນເນາະວ່າ ເພາະວ່າສະໄໝແຕ່ກ່ອນນະ ຂ້ອຍບໍ່ມີເງິນ ຂ້ອຍເຊົ່າຫ້ອງແບບທີ່ບໍ່ມີເຟີນີເຈີ ຕ້ອງນອນກັບພື້ນນະ ຂ້ອຍກໍເລີຍບອກວ່າ ໄມ່ຄ່ະຄຸນໝໍ ກໍໜູໄມ່ມີຄົນດູແລ ຫ້ອງໜູກໍແບບນອນພື້ນ. ສະຫຼຸບໝໍນົກເພິ່ນກໍເລີຍເຫຼືອໂຕນຂ້ອຍ ເພິ່ນກໍເລີຍບອກຂ້ອຍຈັ່ງຊີ້ ເພິ່ນກໍເລີຍບອກວ່າ ເອົາຢ່າງນີ້ກໍແລ້ວກັນນະ ໝໍຈະໃຫ້ນອນຢູ່ທີ່ຄລີນິກແບບຟຣີໆເລີຍ ໄມ່ຕ້ອງຈ່າຍຕັງເພີ່ມ ໜູຈະເອົາໄໝ? ສະຫຼຸບຂ້ອຍແບບປາບປື້ມໃຈບັກຄັກກັບຄລີນິກແພດສົມຊາຍນີ້. ສະຫຼຸບຂ້ອຍກໍເລີຍຕອບຕົກລົງໂອເຄ. ຫຼັງຈາກທີ່ຂ້ອຍເຮັດນົມແລ້ວເດ້ ເພິ່ນກໍເລີຍມາຖາມອາການຂ້ອຍວ່າ ຂ້ອຍຊິສາມາດກັບບ້ານໄປຢູ່ຜູ້ດຽວໄດ້ບໍ່? ບ້ານຂ້ອຍນະມີຜູ້ໃດດູແລບໍ່? ສະຫຼຸບຂ້ອຍກໍບອກວ່າບໍ່ ເພິ່ນກໍເລີຍໃຫ້ຂ້ອຍນອນຢູ່ຄລີນິກແພດສົມຊາຍນະ ເປັນຫ້ອງພິເສດນະ ບໍ່ມີຫ້ອງລວມນະ ເປັນຫ້ອງພິເສດນະ. ປົກກະຕິແລ້ວຄົນຊິໄດ້ນອນແຄ່ 2 ຄືນ 3 ວັນ ຂ້ອຍນະນອນ 2 ອາທິດເຕັມໆ ແລະ ໄມ່ເສຍຄ່າໃຊ້ຈ່າຍໃດໆເພີ່ມເລີຍເນຍ. ຊຸມື້ນີ້ຂ້ອຍກໍຍັງຄິດຮອດບຸນຄຸນເພິ່ນຢູ່ເດ້ ເພາະວ່າເພິ່ນແບບຊ່ອຍຂ້ອຍໃຫ້ຂ້ອຍໄດ້ມີນົມທຸກວັນນີ້ອະ. ເນຍ ກະນົມທີ່ຂ້ອຍມີທຸກວັນນີ້ກໍເປັນນົມຄລີນິກແພດສົມຊາຍເດ້. ແຕ່ວ່າຖາມວ່າມັນງາມບໍ່? ມັນກໍບໍ່ໄດ້ງາມ ເພາະວ່າຄລີນິກເກົ່ານະເພິ່ນເຮັດນົມຂ້ອຍພັງມາຕັ້ງຫ້າລອບແລ້ວ. ຄລີນິກແພດສົມຊາຍນະ ກ່ອນທີ່ເພິ່ນຊິເຮັດນົມໃຫ້ຂ້ອຍ ເພິ່ນກໍບອກຂ້ອຍແລ້ວເດ້ວ່າ ເຮັດລອບເນຍມັນຊິບໍ່ສວຍເດີ ຖ້າຢາກໃຫ້ມັນສວຍນະ ໃຫ້ກັບໄປເຮັດກັບເພິ່ນອີກລອບໜຶ່ງ ມັນຈັ່ງຊິສວຍ. ແຕ່ວ່າສຳລັບຂ້ອຍຕອນນີ້ ຂ້ອຍກໍຄິດວ່າມັນກໍໂອເຄແລ້ວ. ແຕ່ວ່າຖາມວ່າຂ້ອຍຢາກເຮັດໃໝ່ບໍ່? ຂ້ອຍກໍຢາກເຮັດໃໝ່ເດ້ ແຕ່ວ່າຂ້ອຍກໍບໍ່ທັນໄດ້ມີເງິນ. ເນຍ ນົມທີ່ຂ້ອຍໄດ້ມີຊຸມື້ນີ້ກໍເປັນພະຄຸນຂອງໝໍນົກ ຄລີນິກແພດສົມຊາຍລະ ທີ່ເພິ່ນຊ່ອຍຂ້ອຍ ແລ້ວເພິ່ນເຮັດໃຫ້ຂ້ອຍ ເຖິງແມ້ວ່າມັນຊິບໍ່ສ່ຳກັນປານໃດ ແຕ່ວ່າມັນກໍຖືວ່າພໍໄປວັດໄປວາໄດ້ ເພາະວ່າຄລີນິກເກົ່າຂ້ອຍນະ ເພິ່ນເຮັດນົມຂ້ອຍມາຈັ່ງຊີ້ ຂ້າງໜຶ່ງນະຢູ່ໝ່ອງນີ້ ຂ້າງໜຶ່ງຢູ່ໝ່ອງເນີ້ຍ. ຍາມໄປໃສມາໃສ ຂ້ອຍກໍຕ້ອງໄດ້ໃສ່ເສື້ອໃນດັນເອົາ ແລ້ວມັນບໍ່ອັນນີ້ເລີຍ. ຕອນນີ້ໝໍນົກເພິ່ນກໍພະຍາຍາມແກ້ໃຫ້ຂ້ອຍຈົນໄດ້ນົມທຸກມື້ນີ້ລະ.